ܝܠܗ قاطع ܒܟܪܡܢ، ܘܓܕܐ ܗܠ ܐܟܐ ܦܪܩܐ ܝܠܗ، ܚܪܬܐ ܒܐܩܠܐ ܝܠܗ ܡܢ ܕܐܟܐ ܘܗܠ ܡܬܘ̈ܬܐ ܕܝܢ. ܡܐ ܐܝܬܠܢ ܡܬܘ̈ܬܐ ܬܡܐ؟ ܐܝܬܠܢ ܫܒܥܐ ܡܬܘ̈ܬܐ، ܠܝܬ ܠܗ ܠܐ ܓܕܐ ܘܠܐ ܓܫܪܐ ܩܕ ܫܘܪܝ ܬܢܒܝܠܐ ܡܛܝ ܬܡܐ. ܟܠܗ ܒܐܩܠܐ. So ܒܨܠܚ ܒܐܩܠܢ. ܨܠܚ ܒܐܩܠܢ ܗܕܝܐ. ܐܘ ܝܠܗ ܓܠܝܐ ܕܐܣܡܘܐ، ܐܢܐ ܛܘܪ̈ܢܐ ܝܠܗ ܐܘ ܟܠܗ ܛܘܪܐ ܕܐܣܡܘܐ ܝܠܗ. ܐܝܐ ܡܬܐ ܝܠܗ ܟܡܝ ܟܪܘܐ. ܐܘ ܛܘܪܐ ܕܕܙܓܐ. ܘܡܐ ܕܝܠܗ ܦܠܓܐ؟ ܐܘ ܕܝܠܗ ܓܕܐ ܓܘ ܕܝܗ. ܡܢ ܕܐܟܐ ܡܢ قاطع ܐܘܪܚܐ ܝܠܗ ܩܐ ܛܘܪܐ ܕܕܙܓܐ. ܕܙܓܐ. ܗܕܝܐ ܨܠܚ ܡܪܙܐ ܕܚܙܠܝ. والله. طبعا ܕܐܗܐ ܝܘܚ ܒܢܚܬܐ ܒܐܙܠܐ ܠܒܠܡܢ. ܚܙܝܬܘܢ ܐܟܐ ܒܣ ܚܨܘܢܐ ܟܐ ܢܚܬܝ ܚܡܪ̈ܢܐ، ܠܝܬܢ سيارات. لازم ܢܚܬܚ ܠܗ ܒܐܩܠܐ. ܠܐ ܝܠܗ ܒܣ ܢܚܬܬܐ، ܒܣ ܝܠܗ 40 دقيقة ܪܚܫܐ، ܘܠܕܟ ܡܛܚ ܠܗ. ܒܥܕܢ ܒܐܙܠܐ ܠܒܠܡܢ ܘܐܝ ܒܐܘܪܚܢ ܝܠܗ طبعا. ܚܘܪܟܢ ܒܪܚܫܐ ܚܘ. طبعا ܐܟܐ ܝܠܗ ܒܚܙܝܐ، ܝܥܢܝ ܢܙܠ ܠܗ ܐܩܠܝ ܙܠ ܕܝ ܐܢܐ، ܗܐ. لا، لا، مو هو جريء، يعني نقل اتزانه. ܚܒܪܐ ܢܝܢܒܝ ܠܐܟܐ ܘܐܝ ܩܝܣ، ܚܒܪܐ ܗܘܪܐ ܘܚܒܪܐ ܩܝܣܪ. طبعا ܟܠܗ ܕܐܘܪܚܐ ܦܝܫ ܠܗ ܥܒܝܕܬܐ ܒܢܝ̈ ܥܡܢ. ܓܕܐ ܕܓܢܒܪ̈ܐ. ܓܕܐ ܕܓܢܒܪ̈ܐ؟ ܓܕܐ ܕܓܢܒܪ̈ܐ. ܐܝ ܓܪܓ ܬܐ ܓܕܐ ܕܓܢܒܪ̈ܐ، ܒܝܕ ܓܢܒܪ̈ܐ ܝܠܗ ܥܒܝܕܐ. ܒܝܕ ܓܢܒܪ̈ܐ ܝܠܗ ܥܒܝܕܐ. ܘܡܫܪܦ ܕܘ ܓܕܐ ܝܗܘܐ ܡܪܝ ܬܐܘܡܐ ܓܝܘܪܓܝܣ. ܡܛܪܢܐ. ܢܝܢܘܐ، ܢܝܢܘܐ ܘܕܗܘܟ ܘضواحيها. ܒܥܝܕܐ ܗܐ، ܚܢܝܪܐ ܝܠܗ. ܚܙܠܝ ܠܘܟܘܢ. ܘܐܘ ܐܚܪܢܐ ܕܪܘܙܪ ܝܠܗ. ܐܘ ܕܐܟܝ ܒܐܙܠܐ ܠܒܠܡܢ. ܐܘܐ ܝܠܗ ܟܝܣ ܒܚܙܝܐ ܝܠܗ ܐܘܪܝܐ ܕܐܪܒܝܠ. ܐܘܐ ܠܐܝܠ ܚܠܐ. ܡܢ ܡܬܐ ܕܐܝܠ. لازم focus ܐܠܗ. ܐܕܘܪܝܘܢ ܐܕܡ. ܝܠܗ ܚܕ ܩܪܒܬܢܐ ܘܪܥܝܐ ܕܘܢܐ ܝܠܗ ܓܘ ܡܬܐ. ܒܣ ܡܚܙܢܢܝ ܡܝܐ ܘܐܩܠܐ ܨܦܝܐ. ܠܐ ܢܦܠ ܡܢܗ ܡܢ ܥܠ ܓܒܐ. ܗܝ، ܗܝ. والله بالباكيت هو. ܠܐ ܝܕܥܬ ܠܩܛܐ. ܠܐ ܝܕܥܬ ܠܩܛܐ. ܠܐ ܝܕܥܬ ܠܩܛܐ. ܢܘܢܐ. ܪܘܡܢܐ ܗܘܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܒܚܙܝܐ ܝܬܘܢ ܐܗܐ ܓܫܪܐ، ܦܝܫܐ ܝܠܗ ܒܢܝܐ ܫܢܬܐ ܕ1996. ܘܗܝܪܢܐ ܡܢ ܐܢܫ̈ܐ ܕܡܬܘ̈ܬܐ ܟܠܗ، ܡܢ ܟܡܐ ܪܒܟܬܐ ܘܡܝܪܘܟܐ ܘܒܠܡܬ ܘܗܝܙܢ̈ܐ ܘܓܘܠܐ ܘܚܝܠܢ̈ܐ ܘܟܫܟܐ. ܗܝܪܢܐ ܒܚܙܝܐ ܬܡܐ ܐܝ ܟܠܗ ܚܘܬ ܕܝܘܕܝ. طبعا ܐܚܘܢܐ ܩܝܣܪ، ܕܡܚ ܚܕܟܡܐ ܡܢܕܝܢ̈ܐ. ܐܢܐ ܕܐ ܥܡܘ ܩܝܣ ܡܚܐ. ܙܝܪ ܩܝܣܐ. ܕܐܝ ܐܬܐ ܠܢ ܐܚܢܢ ܛܠܢ ܠܕܐܘܐ ܛܘܪܐ. ܒܪܩܘܒܠܢ ܝܠܗ ܡܬܐ ܕܒܠܡܬ. ܒܚܝܐ ܝܠܗ ܓܘܗ 30 ܟܠܦܬܐ ܡܢ ܒܢܝ̈ ܥܡܢ ܐܬܘܪ̈ܝܐ. ܐܢܐ ܝܘܢ ܐܘܫܥܢܐ ܝܫܘܥ ܕܒܠܡܬ. ܐܝܐ ܡܬܐ ܕܒܠܡܬ ܝܠܗ ܘܐܚܢܝ ܐܢܐ 85 ܫܢ̈ܐ ܕܝܘܚ ܝܬܝܒܐ ܓܘ ܕܐܝܐ ܡܬܐ. ܘܪܒܐ ܐܝܬܠܢ ܣܢܝܩܘܬܐ. مدارس ܠܝܬܠܢ، مستوصف ܠܝܬܠܢ، ܓܕܐ ܠܝܬܠܢ، ܡܝܐ ܠܝܬܠܢ، كهرباء ܠܝܬܠܢ. ܗܕܝܐ ܒܫܢ̈ܐ ܫܠܚ ܬܡܐ ܠܐܟܐ، ܘܪܒܐ ܒܫܢ̈ܐ ܬܡܐ ܡܢ ܐܟܘ، ܡܢ ܫܘܟܐ ܐܝܬܝ. ܗܕܝܐ ܒܬ ܐܚܢܝ ܣܢܝܩܐ ܝܘܚ ܚܕܟܡܐ ܫܢ̈ܐ ܚܪܝܒܐ ܘܒܬܢܝ ܡܘܩܕܐ ܗܘܐ ܘܚܘܟܡܐ ܘܟܘܝܒܐ ܒܪܝܫ ܐܝܬܝ ܠܐܟܐ. ܗܕܝܐ ܣܢܝܩܐ ܚܕ ܒܬ ܐܝܬܠܢ ܫܩܝܫܐ، ܫܩܝܫܐ ܕܝܐ ܡܛܪܘܣ، ܟܬܝܒ ܚܕ، ܩܡ ܕܝ ܟܬܝܒ ܚܕ ܒܬ ܫܡܝܬܘ. ܘܬܕ ܒܥܕܢ ܒܝܚ ܬܘܕܝ ܘܥܨܒܐ ܟܠܗ ܕܠܘܦܐ ܝܠܗ ܘܡܝܐ ܕܘܢܝܐ ܪܐ ܝܠܗ. ܫܡܝ ܢܒܝܐ ܝܥܩܘܒ ܬܐܘܡܐ ܘܡܬܐ ܕܚܠܝܠܢ̈ܐ. ܘܗܘܓܐ، ܪܒܐ ܗܘܓܐ، ܒܟܠ ܡܢܕܝ ܗܘܓܐ ܝܘܚ. ܠܝܬܠܢ ܠܐ ܐܘܪ̈ܚܬܐ، ܠܐ ܒܪܩܐ، ܠܐ ܓܫܪܢ̈ܐ، ܠܐ ܟܘ ܡܢܕܝ. تجاوز ܐܝܬܠܢ ܡܢ ܓܪܝܣܘܪ ܘܡܢ ܓܪܒܫ ܘܡܢ ܕܘܪܝܐ ܘܡܢ ܓܠܟܣܝܢܐ ܘܡܢ ܒܪܓܝܐ ܘܡܢ ܐܚܢܝ ܚܕܘܬܝ ܘܚܡܕܝ ܩܘܪܕܝܐ ܬܡܐ ܓܘ ܡܬܢ ܡܢܕܪܫ ܓܘ ܟܡܢ. وتجاوز ܝܠܗ. ܐܘ ܠܝܬ ܠܝ ܫܘ تجاوز ܗܕܟܐ، تجاوز ܐܝܬ. ܓܕܢ̈ܐ ܠܝܬ. ܟܠ ܚܕ ܡܢܕܝ ܠܝܬ، ܛܠܢ ܠܕܐܢܝ ܐܝܬ ܟܠ ܡܢܕܝ. ܛܠܢ ܠܝܬ ܟܠ ܡܢܕܝ. ܐܓܐ ܡܘܕܝ ܐܡܪܚ؟ ܐܝܐ ܝܠܗ، ܫܘ ܡܢܕܝ ܐܚܪܢܐ ܠܝܬ. ܨܦܝܝ، ܨܦܝܘܬܐ ܠܐ ܝܠܗ ܨܦܝܝ، ܝܥܢܝ بالنسبة ܠܕܝܐ، ܝܥܢܝ ܡܢ ܡܘܬܐ ܨܦܝܝ ܝܘܚ. ܘܗܠܢ ܣܪܝܫܐ ܡܢ ܡܘܕܝ، ܡܢ اقتصادي، ܘܡܢ وضع، أوضاع ܕܐܟܢܐ ܠܐ ܝܠܗ ܬܙܝ ܛܠܠܢ. ܡܪܝܐ ܝܘܚ ܡܢ ܫܒܒ̈ܐ، ܡܢ ܓܝܪ̈ܢܐ، ܡܢ ظلم ܡܬܘ̈ܬܢ ܕܝܠܗ ܫܩܝܠܐ، ܕܝܠܗ ܙܒܝܛܐ، ܐܢܫ̈ܐ ܡܗܕܘܕܐ ܠܡܬܘ̈ܬܢ، ܠܐܦܠܢ، ܠܒܘܣܬܢ̈ܢ. ܝܥܢܝ ܠܐ ܝܘܚ ܐܙܕܐ ܓܘ ܐܬܪܐ، ܝܥܢܝ ܡܒܝܘܢܐ ܝܠܗ، ܡܒܝܘܢܐ ܝܠܗ ܡܢ ܚܕܟܡܐ ܐܢܫ̈ܐ ܕܝܘܚ ܚܪܝܐ ܓܘܗ. ܕܐܗܐ ܡܝܢ ܡܥܡܘܪܐ؟ ܐܘܐ ܝܠܗ ܘܝܠܝܡ، مختار ܕܡܬܐ ܝܠܗ. ܒܚܙܝܐ ܝܬܘܢ ܕܐܟܝ ܝܠܗ ܒܒܢܝܐ ܛܝܢܐ ܘܟܐܦܐ. ܒܢܝܐ ܝܠܗ ܗܡܡ. ܗܡܡ ܒܣ ܡܝܐ ܠܝܬ ܠܗ. ܡܝܐ ܓܪܫܝ ܒܣܛܠܐ، ܡܝܐ ܠܐܟܐ ܩܕ ܚܦܝ. ܪܒܐ ܙܚܡܬ ܝܠܗ. طبعا ܐܝ ܝܠܗ ܕܘܟܬܐ ܕܬܢܘܪܐ. ܐܝ، ܐܦܝ ܠܚܡܐ. ܐܦܝ ܠܚܡܐ. ܐܘܐ ܝܠܗ ܒܝܬܐ ܕܥܒܪܐ ܝܐ ܚܢܝܣ. إذن. ܐܝ ܟܪܬܐ ܕܪܙܐ. ܡܣܬܥܡܠܝ ܠܗ ܩܐ ܓܪܘܬܐ ܘܡܢܕܪܝ ܠܗ ܓܪܘܬܐ ܩܕ ܠܐ ܨܠܝ ܡܝ̈ܐ ܓܘ ܒܝܬܐ. That's what Metamucil is made of. ܐܘܐ ܝܠܗ ܠܘܝܐ ܣܡܝ ܐܚܘܢܐ ܕܣܗܕܐ ܙܝܥܐ ܝܘܢܕܡ. ܐܝ ܝܠܗ؟ ܦܝܫܐ ܝܠܗ ܩܛܝܠܐ ܓܘ ܐܪܒܝܠ. ܐܝ ܚܘܬ حوض ܕܡܝ̈ܐ، ܡܘ؟ ܐܝ، حوض ܡܝ̈ܐ. ܚܡܕܝ ܡܝ̈ܐ ܓܘܗ. ܩܛܠܚܢܐ. ܐܝ ܝܠܗ ܒܝܬ ܟܬܝܬܐ. ܐܝ ܝܠܗ ܚܘܫܐ ܟܬܝܬܐ ܠܐܟܐ. ܐܝ ܝܠܗ ܡܬܐ ܕܒܠܡܬ. ܐܝ ܕܝܘܚ ܓܘܗ ܕܝܗ. ܒܚܙܝܐ ܝܬܘܢ ܐܪܬܝܒܬܐ، ܛܒܝܒܬܐ ܓܘܗ ܕܝܗ. ܒܚܙܝܐ ܝܬܘܢ ܐܚܘܢܘ̈ܬܝ ܕܝܬܘܢ ܓܘ ܐܡܪܝܟܐ. ܐܢܐ ܒܢܬ̈ܐ ܕܘܠܗ ܡܚܠܘܠܐ ܐܡܢ̈ܐ، ܐܚܟܝ ܐܝ ܥܝܢܐ ܕܡܝ̈ܐ ܝܠܗ. ܐܝ ܝܠܗ ܥܝܢܐ ܕܡܝ̈ܐ ܕܡܬܐ ܕܒܠܡܬ. ܒܚܙܝܐ ܝܬܘܢ ܒܢܬ̈ܐ ܕܒܢܝ̈ ܥܡܢ ܚܠܘܠܐ ܝܠܗ ܐܡܢ̈ܐ. ܣܒܒ ܠܝܬ ܠܗ ܡܝ̈ܐ ܓܘ ܒܝܬܐ. ܒܝܬܐ ܪܚܩܐ ܝܠܗ، ܘܐܬܝ ܠܐܟܐ ܒܚܠܝ ܐܡܢ̈ܐ، ܓܪܫܝ ܡܝ̈ܐ ܩܐ ܒܬܘܢܝܐ ܘܩܐ ܒܫܠܬܐ، ܩܐ ܡܚܠܨܐ ܕܒܬ̈ܐ، ܩܐ ܪܒܐ ܡܢܕܝܢ̈ܐ. ܐܘܐ ܝܠܗ ܬܢܘܪܐ، ܝܐܦܝ ܠܚܡܐ ܠܐܟܐ. ܣܒܒ ܠܝܬ ܚܕ ܦܪܢܐ. ܕܘܬܝ ܕܘܟܬܐ ܟܐܬܐ ܠܗ ܡܝܐ ܡܥܝܢܐ. ܝܬܘܚ ܒܕܥܒܕ تراكتور. لازم أروح آخذ دلم. طبعا ܕܐ ܡܛܐ ܠܢ ܠܢܝܪܐ ܕܟܫܟܘܐ. ܚܘܬܝ، ܐܟܐ ܟܫܟܘܐ ܝܠܗ ܡܬܐ ܕܕܟܬܘܪ ܐܕܡ، ܥܒܕܝܫܘܥ ܒܢܝܡܝܢ، ܐܦܪܝܡ ܒܢܝܡܝܢ. ܚܫܒܢ ܐܕ ܢܝܪܐ ܕܚܡܣܢ ܠܐ ܝܘܬ ܚܙܝܐ. ܡܚܙܢܘܟ ܝܠܗ. ܟܡܪܝ إن شاء الله ܒܥܓܒܐ ܠܘܟ. ܝܠܗ ܫܩܝܬܐ ܕܟܫܟܘܐ. ܝܬܐ حدود 6 كيلومتر، 6 ܘܦܠܓܐ، ܗܠ ܩܕ ܡܬܝ ܡܡܛܝ ܠܗ ܠܕܘܟܬܐ ܕܙܪܥܐ. ܘܗܝ ܐܢܫܐ ܝܠܗ ܗܘܝܠܗ ܒܝܕܝܗ، ܗܐ؟ ܐܢܫܐ ܗܘܝܠܗ ܒܝܕܝܗ، ܦܝܫܐ ܢܗܪܐ ܘܡܪܐ ܚܛܝܐ. ܘܟܬܐ ܟܡ ܬܡܣܝܠܗ ܟܠܗ ܕܠܐ ܟܠܐ ܡܝܐ ܐܟܐ. ܘܐܝ ܨܠܐ ܡܢ ܬܡܐ، ܐܝ شلال ܡܢܝܗܝ ܒܨܠܝܐ؟ ܐܝ، ܐܝ شلال ܡܢܝܗܝ، ܘܕܝ ܠܢ ܚܕܝܩܝ ܠܐ ܨܠܝ ܓܫܢܐ. ܠܐ ܨܠܝ ܓܫܢܐ. ܦܫ ܚܘܬ ܚܣܕ. ܐܝ ܝܠܗ ܡܬܐ ܕܟܫܟܘܐ. ܘܗܕܝܐ ܡܛܐ ܠܢ ܐܚܢܢ ܓܘ ܕܝܗ ܡܢ ܓܘܠܐ ܐܬܝܠܢ ܗܝ ܟܫܟܘܐ. ܐܝ ܐܡܪܝ ܠܗ ܐܪܙܠܐ. ܝܡܬܝ ܐܡܢ̈ܐ، ܡܝ̈ܐ ܪܫܐ ܐܡܢ̈ܐ. ܐܟܐ ܡܚܙܢ ܝܠܗ يمكن ܕܚܝܘܢ̈ܐ ܐܪܒܐ ܩܡܢܝ. ܠܐ ܝܠܗ ܝܥܢܝ بيت السكن. ܝܘܡܐ ܕܐܪܒܥܐ ܝܠܗ. ܕܪܐ ܣܩܛ ܚܫܝ ܐܪܒܥܐ ܓܘ ܕܝܗ. ܟܠ سقوف ܐܟܐ، ܟܠ ܓܪܘܬܐ ܥܦܪܐ ܝܠܗ. ܐܕܓܐ ܐܕܝ ܠܐ ܫܩܠܝ ܚܕܐ عناية ܪܒܬܐ ܒܓܗ ܠܐ ܝܠܗ ܒܥܝܫܐ ܩܡܗ ܚܘܬܗ. ܦܚܣ ܩܐܡ ܓܠܐ. ܦܝܫܐ ܕܝܟ حديقة ܪܫܝ ܒܣܬܢܐ. ܪܒܝ ܩܝܣ ܡܢ ܐܡܪܝܟܐ. ܘܪܒܝ ܐܠܟ. ܘܐܝ ܣܩܘܪܐ ܠܐ. ܝܠܗ ܚܘܬ السياج ܝܥܢܝ، ܚܘܬ السياج ܫܘܪܐ. ܠܐ ܐܟܠܝ ܠܗ ܐܪܒܥܐ. ܘܠܐ ܚܡܪܐ ܙܝܕܐ ܝܠܗ ܪܒܐ ܫܝܕܪܐ ܬܫܟܝ. ܐܝܕܐ ܚܕ ܒܝܬܐ ܡܢ ܒܝܬܘܬ̈ܐ ܝܠܗ ܚܘܝܕܐ ܚܘܬ السياج. ܘܐܝܕܐ ܕܘܪܬܐ ܕܬܪܥܐ ܕܝܗ. ܡܫܡܘܢܝ ܓܘ ܟܫܟܘܐ. ܟܫܟܘܐ. ܦܝܫܬܐ ܦܬܝܚܬܐ ܫܢܬܐ ܕ1987. ܦܬܝܚܬܐ ܝܠܗ ܡܢ ܒܝܬܐ ܕܚܘܟܡܐ ܚܫܐ. ܘܗܕܝܐ ܒܥܝ ܒܢܝ ܠܗ، ܠܝܬ ܠܗ إمكانية ܩܕ ܒܢܝ ܠܗ. ܐܢ ܟܐܦܐ ܐܢ ܟܐܦܐ ܕܝܗ ܝܠܗ. ܘܐܢ ܬܡܐ ܡܝ ܝܠܗ ܓܘܕܢܐ؟ ܐܢ ܓܘܕܢܐ ܕܝܗ ܦܝܫܐ ܝܠܗ. ܐܘܪܚܐ ܠܝܬ ܩܕ ܡܬܝ ܡܟܝܢܐ، ܚܘܟܡܐ ܠܐ ܩܒܠ ܩܕ ܡܬܝ. ܦܝܫ ܠܗ مجبور ܩܕ ܕܪܝ ܠܗ ܓܘ ܕܝܗ، ܚܫܘܠܬܐ ܐܡܪܝ ܠܗ، ܩܕ ܦܚܠ. ܘܝܠܗ ܒܦܨܠܐ ܪܙܐ ܡܢ ܬܙܪܦܬܐ. بعدين ܐܢܝ ܓܕܕܐ ܙܩܪܝ ܠܗ ܟܘܕܝ ܡܢܝܗܝ ܠܒܫܬܐ. طبعا ܡܢܝ ܒܟܢܫܐ. ܐܘ ܝܠܗ ܨܪܘܚ ܕܝܠܗ ܡܚܐ ܓܘ ܡܬܐ. ܟܐ ܫܕܪܢ ܬܐ ܒܢܝ̈ ܐܘܡܬܢ طبعا. ܐܕ ܡܢܕܝ ܡܠܩܐ ܐܟܐ ܝܠܗ ܥܒܝܕܐ، ܚܙܝ ܡܩܠܐ ܗܘܢ ܒܢܝ̈ ܐܘܡܬܢ ܝܠܗ ܥܒܝܕܐ ܡܢ ܢܩܘܫܐ. ܕܝܩܢ ܫܡܘܬܢ. ܐܝ ܒܕ ܕܝܩܢ؟ ܐܕ ܒܚܝܪܐ ܒܓܘܗ ܠܐ ܝܠܗ ܢܩܘܫܐ طبعا. ܝܠܗ ܪܫܐ ܕܨܪܘܚ. ܐܢ ܡܚܝ ܗܘܐ ܠܗ ܒܕ ܡܬܐ، ܚܘܟܡܐ ܕܝܢ. ܘܒܓܘܗ أكيد ܦܠܓܐ ܕܡܬܐ ܙܠ ܗܘܐ ܠܗ. So ܐܝܬܢ ܒܚܙܝܐ ܕܐܗܐ ܒܝܢܘܟܘܢ ܡܝ ܝܠܗ ܥܒܝܕܐ. ܟܠܗ ܒܢܝ̈ ܐܘܡܬܢ ܝܠܗ، ܗܐ؟ ܟܠܗ ܒܢܝ̈ ܐܘܡܬܢ ܝܠܗ ܐܬܘܪ̈ܝܐ، ܠܝܬܢ ܦܪܝܫܐ ܓܘܗ. ܡܪܐ ܦܠܢܝ، ܡܐ ܓܕ ܩܒܝܕܘ. ܡܘܠܢܐ ܫܝܕܘ ܫܙܕܐ. ܕܐ ܡܘܠܢܐ ܫܝܕܘ ܫܙܕܐ. ܐܓܕ ܡܪܐ ܒܓܝܒܝ، ܡܬܐ ܡܢ ܢܦܠ. ܡܪܐ ܕܘܠܐ. ܣܘ ܓܪܘܫ ܡܣܩܢ. بلكي شامي بندان وريش الدربان شيله. واو. واو. ܐܝܐ مقبرة ܬܝܙܢܐ ܝܠܗ. ܓܘ ܡܬܐ ܬܝܙܢܐ، ܘܡܫܘܣܗ ܕܠܐܟܐ ܩܛܝܠܐ ܝܠܗ ܓܘ ܓܠܝܐ ܕܘܦܝܪܐ، ܫܢܬܐ ܕ1969، ܦܝܫܐ ܝܠܗ ܩܛܝܠܐ ܓܘ ܓܠܝܐ ܕܘܦܝܪܐ، ܘܐܢ ܫܘܝܬ ܗܘܐ ܠܐܟܐ ܘܚܪܬܐ ܦܝܫܬܐ ܝܠܗ ܐܝܐ، ܦܝܫܐ ܝܠܗ ܒܕܩܘܪܐ ܠܐܟܐ. ܐܘܐ ܣܗܕܐ ܛܠܝܐ، ܛܠܝܐ ܟܘܫܝܢܘ. ܘܐܘܐ ܣܗܕܐ ܝܠܕܐ ܝܫܘܥ، ܐܘ ܦܝܫܐ ܝܠܗ ܩܛܝܠܐ 69. ܐܦܘ ܒܪܘܢ ܕܝܗ ܝܠܗ. ܝܠܗ ܣܗܕܐ ܘܝܩܡ، ܘܝܠܝܡ ܨܠܝܘ، ܦܝܫܐ ܝܠܗ ܩܛܝܠܐ ܓܘ ܫܢܬܐ ܕ1981. ܐܘ ܝܠܗ ܥܘܡܪܐ ܕܡܪܝ ܓܝܘܪܓܝܣ، ܓܘ ܗܝܙܢܐ، ܡܬܐ ܕܗܝܙܢܐ. ܦܝܫܐ ܝܠܗ ܒܢܝܐ ܫܢܬܐ ܕ1996. ܦܝܫܬܐ ܝܠܗ ܒܢܝܫܐ ܡܢ ܣܝܥܬܐ ܡܢ ܚܕ منظمة ܟܪܝܬܣ. ܐܘ ܟܪܝܬܣ. ܘܡܢܝ ܩܫܐ ܕܝܗ ܐܟܐ؟ ܩܫܐ ܫܡܥܘܢ. أكيد بعبرة؟ ܠܐ، ܢܦܠ ܠܗ كاميرا ܐܟܐ. ܠܨܠܐ ܒܐܝܕܝ. ܐܢܐ مصور طيارات. ܡܚܬܐ؟